ကျောက်ဖြူမြို့နယ်အတွင်းက လူနေကျေးရွာတွေကို စစ်ကော်မရှင်က ဒရုန်းလက်နက်ကြီးကျည်တွေနဲ့ ပစ်ခတ်မှုတွေ လုပ်ဆောင်နေပါတယ်။ ရခိုင်ပြည် ကျောက်ဖြူမြို့နယ်မှာ အာရက္ခတပ်တော် AA နှင့် စစ်ကော်မရှင်တို့ တိုက်ပွဲဖြစ်ပွားနေပြီးကေ စစ်ကော်မရှင်က လူနေကျေးရွာတိကို ဒရုန်းနှင့် ဗုံးကြဲစွာတိ လက်နက်ကြီး ပစ်ခတ်စွာတိ လုပ်ဆောင်နေပါရေ။ ပြီးခဲ့ရေ အောက်တိုဘာလ ဒုတိယပတ်အတွင်း ရခိုင်ပြည် ကျောက်ဖြူမြို့နယ်အတွင်းက ကျေးရွာတိကို စစ်ကော်မရှင်တပ်က ဒရုန်း လက်နက်ကြီးတိနှင့် ပစ်ခတ်စွာတိ လုပ်ဆောင်နေပြီးကေ စစ်ကော်မရှင်နေပြည်က ပစ်ခတ်တေ လက်နက်ကြီးကျည်ကျလို့ 3 နှစ်အရွယ် အချစ်တစ်ယောက် ဒဏ်ရာရလဟာရေလို့ သိရပါရေ။ ဒဏ်ရာရလဟာရေ အချစ်စွာ ကျောက်ဖြူမြို့နယ် ကျောက်ပျောက်ရွာက အသက် 3 နှစ်အရွယ် မောင်ဖိုးရွှေလှမောင် ဖြစ်ပါရေ။ ကျောက်ဖြူမြို့နယ် မော်ရဲတိုက်နယ် ကျောက်ပျောက်ရွာအောက်ဖက် ပင်လယ်ပြင်မှာ ကျောက်ချတန်းထားရေ နေပြည်တိက အနားက ဒေသခံတိ နေထိုင်ရေ ကျေးရွာတိကို လက်နက်ကြီးကျည်တိနှင့် ပစ်ခတ်စွာတိ လုပ်ဆောင်နေစွာလေ့ ဖြစ်ပါရေ။ စစ်ကော်မရှင်တပ်က လက်နက်ကြီး ပစ်ခတ်စွာကြောင့် ဒေသခံတိ ထိခိုက်ဒဏ်ရာရစွာတိ ရှိနေရေပိုင် တချို့ဒေသခံတိ နေရပ်စွန့်ခွာ ထွက်ပြေးနေကြရရေလို့လေ့ ဒေသခံတိက ပြောဆိုခဲ့ပါရေ။ ရွာပေါ်တိကို ဒရုန်းနဲ့ ဗုံးကြဲတာတိ နေဗီတိကနေပြီး လက်နက်ကြီးနဲ့ ပစ်တာတိတော့ ဆက်တိုက်လုပ်နေပါတယ်။ ပြီးတော့ အောက်တိုဘာလ 12 ရက်နေ့ကလည်း တိုက်တဲ့နေဗီကနေပြီး လက်နက်ကြီး တိုက်ခိုက်လိုက်တာ ကျောက်ပျောက်ရွာမှာ ကျပြီးတော့ 3 နှစ်အရွယ်တစ်ယောက် ဒဏ်ရာရရှိကြပါတယ်။ ကျေးရွာတိကလည်း သေဆုံးလူတိ ဒဏ်ရာရရှိလူတိ ရှိကြတယ်ဆိုပြီး ဒေသခံတွေတော့ ကိုယ့်ရပ်ကိုယ့်ရွာမှာ မနေတော့ဘဲနဲ့ ထွက်ပြေးရှောင်ကြရတယ်။ စစ်ကော်မရှင်တပ်က လေကြောင်းတိုက်ခိုက်စွာတိ လက်နက်ကြီး ပစ်ခတ်စွာတိကြောင့် ကျောက်ဖြူမြို့နယ် အနားက ကျေးရွာတိက ဒေသခံအများအပြားစွာ အာရက္ခတပ်တော် AA ထိန်းချုပ်ထားရေ နေရာတိနှင့် ပြည်မဖက်ကို စစ်ရှောင်နေကြပြီးကေ တချို့ဒေသခံတိစွာ ငွေကြေးအခက်အခဲကြောင့် စစ်ဘေးမရှောင်နိုင်ကြဘဲ ကိုယ့်ရွာမှာကိုယ် နေထိုင်နေကြရတုန်း ဖြစ်ပါရေ။ စစ်ကော်မရှင်၏ အခုပိုင် ဗုံးကြဲတိုက်ခိုက်စွာတိကြောင့် ကျေးရွာမှာ ကျန်ခဲ့ရေ ဒေသခံတိအနေနှင့် လုပ်ကိုင်စားသောက်ဖို့တော့ အခက်အခဲ ဖြစ်နေကြရေလို့ သိရပါရေ။ အခုအချိန်ထိလည်း လက်နက်ကြီး တိုက်ခိုက်တာတိ လေကြောင်းတိုက်ခိုက်တာတိ လုပ်နေတယ်ဆိုပြီး ဒေသခံတိ ထွက်ပြေးလေ ထွက်ပြေးရှောင်ကြရတယ်။ စစ်ဘေးမရှောင်နိုင်ဘဲ ကျန်နေရလူတိလည်း ရှိပါတယ်။ စိုက်ပျိုးရေးလုပ်ငန်းတိ လယ်ယာလုပ်ငန်းတိ လုပ်ဆောင်တာမှာလည်း အခက်အခဲတိ ဖြစ်ပါတယ်။ လူမျိုးကြီးနဲ့လို့ တိုက်တာတိ လက်နက်ကြီး တိုက်တာတိ ရှိတယ်ဆိုပြီး ဒေသခံတိအနေနဲ့လည်း အခက်အခဲတိ အများကြီး ဖြစ်ရပါတယ်။ အခုပိုင် လူနေကျေးရွာတိနှင့် ဒေသခံတိ နေထိုင်ရေ နေရာတိကို စစ်ကော်မရှင်က ဒရုန်းနှင့် ပစ်ခတ်တိုက်ခိုက်စွာမှာ ဒရုန်းနည်းပညာရှင်တိက စစ်ကော်မရှင်ကို နည်းပညာပိုင်းဆိုင်ရာ အဓိက ပံ့ပိုးကူညီပေးနေရေလို့လေ့ ဒေသတွင်းမှာ သတင်းတိ ထွက်ပေါ်နေပါရေ။ ကျောက်ဖြူမြို့နယ်ကို အပြီးသတ် သိမ်းပိုက်နိုင်ဖို့အတွက် AA က ပြီးခဲ့ရေ ဖေဖော်ဝါရီလကနေစလို့ ထိုးစစ်ဆင် တိုက်ခိုက်နေစွာ ဖြစ်ပါရေ။ ကျောက်ဖြူမြို့နယ်စွာ ရေနံနှင့် သဘာဝဓာတ်ငွေ့ပိုက်လိုင်း စီမံကိန်းအပါအဝင် တရုတ်ရင်းနှီးမြှုပ်နှံမှု စီမံကိန်းတိ ရှိရေ မြို့နယ်ဖြစ်ပြီးကေ နှစ်တိုင်း ဒေါ်လာဘီလီယံနဲ့ချီလို့ ဝင်ငွေရနေရေ ဒေသဖြစ်တေအတွက် AA ဘက်မှာ မကျဆုံးဖို့ စစ်ကော်မရှင်က ပရော့တတင် ခုခံတိုက်ခိုက်နေရေလို့ သိရပါရေ။